ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܥܠ ܟܠܘܟܘܢ ܚܙܝܢ̈ܐ ܡܘܚܒ̈ܐ. ܟܠ ܫܘܦܐ ܕܒܚܙܝܐ ܝܬܘܢ، ܐܕܝܘܡ ܝܘܚ ܓܘ ܚܕܐ ܚܠܩܬܐ ܦܪܝܫܬܐ ܡܢ ܚܠܩܝ̈ܬܐ ܕܝܠܗ ܒܘܬ ܥܐܕܐ ܕܡܘܠܕܐ ܕܡܪܢ. ܒܬ ܚܙܚ ܐܚܢܢ ܐܚܬܘܢ ܠܕܐܗܐ ܦܘܠܚܢܐ ܕܦܠܚ ܒܐܝܕܬ̈ܐ، ܘܗܠܒܬ ܟܠ ܫܘܦܐ ܘܟܠ ܡܬܐ ܐܝܬܠܗ ܥܐܕܐ، ܚܕ ܦܨܠܐ ܪܒܐ ܦܪܝܫܐ ܘܪܒܐ ܫܦܝܪܐ ܟܐ ܥܒܕܝ ܠܗ. ܦܘܫܘܢ ܥܡܢ. ܟܠ ܫܢܬܐ ܡܩܪܒܢܐ ܥܕܢܐ ܕChristmas، ܕܥܪ ܥܡܗ ܪܥܫܬܐ ܒܫܚܝܢܘܬܐ ܘܡܚܒܬܐ ܘܣܦܪܬܐ ܫܦܝܪܬܐ ܕܥܐܕܐ ܕܡܒܗܪܢܐ ܥܠܢ. ܫܪܝܐ ܡܢ ܡܢܕܝܢ̈ܐ ܦܫܝܛ̈ܐ ܕܡܬܪܨܚ ܠܗ ܒܐܝܕܬܢ. ܐܕܝܘܡ ܒܬ ܡܚܙܚ ܠܦܘܠܚܢܐ ܕܐܝܕܐ، ܐܘ ܕܓܡܥ ܒܝܠ ܡܘܗܒܬܐ ܘܪܘܚܐ ܕܫܘܬܦܬܐ. ܡܢ ܡܢܕܝܢ̈ܐ ܦܫܝܛ̈ܐ ܡܬܘܪܨܐ ܝܠܗ ܠܟܠ ܡܐ ܕܐܣܝܪܐ ܝܠܗ ܒܥܐܕܐ ܘܡܬܝܬܐ ܠܥܠ ܐܝܠܢܬܐ ܕChristmas ܘܣܩܠܬܐ ܕܒܝܬܐ. ܗܘܝܡܘܢ ܥܡܢ ܦܣܘܥܬܐ ܒܦܣܘܥܬܐ ܕܝܠܦܚ ܕܐܟܝ ܡܬܪܨܚ ܠܡܢܕܝܢ̈ܐ ܫܦܝܪ̈ܐ ܕܒܝܗ ܡܚܙܚ ܠܪܥܫܬܐ ܫܚܝܢܬܐ ܕܥܐܕܐ. ܘܥܡ ܐܗܐ ܚܕܘܬܐ ܒܬ ܡܚܙܚ ܠܘܟܘܢ ܘܗܡܙܡܐ ܠܢ ܒܘܬ ܐܗܐ ܝܘܡܐ ܡܝܩܪܬܐ ܪܡܝܢܐ ܪܡܙܝ، ܘܕܐܟܝ ܐܝܬܠܗ ܚܘܒܐ ܕܦܘܠܚܢܐ ܘܣܩܠܬܐ ܕܒܝܬܐ ܒܝܘܡܢ̈ܐ ܕܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ. ܫܡܝ ܝܠܗ ܪܡܝܢܐ ܪܡܙܝ، ܒܪܝܬܐ ܓܘ ܕܗܘܟ، ܘܩܪܐ ܠܝ ܓܘ ܕܗܘܟ ܚܕܟܡܐ مراحل، وبعدين ܣܩܠܢ ܠܡܬܐ ܕܒܠܝܓܢ̈ܐ، ܚܝܠܢ ܬܡܐ، ܘܩܪܝܬܐ ܓܘ مدرسة ܕܐܝܢܫܟܐ، ܡܬܐ ܕܐܝܢܫܟܐ. ܬܡܐ ܗܡ ܐܝܬ ܗܘܐ ܠܝ ܚܘܪ̈ܝܬܐ ܪܒܐ، ܒܬܪ ܗܕܟ ܠܐ ܡܨܐ ܠܢ ܕܚܝܚ ܠܐܟܐ، ܩܡ ܫܘܠܐ ܝܡܝ ܘܒܒܝ، ܝܥܢܝ ܫܘܠܐ ܓܘ ܡܬܘ̈ܬܐ ܠܝܬ ܓܗ ܪܒܐ، ܦܒܫ مجبور ܨܠܐ ܠܢ ܠܕܗܘܟ. ܬܡܐ ܓܘ ܕܗܘܟ ܩܪܐ ܠܝ متوسطة، ܡܚܘܪܓ ܠܝ ܡܢ ܬܡܐ، ܡܟܡܠ ܠܝ ܓܘ كلية، ܓܘ ܙܟܘ ܩܪܝܢ ܡܢ كلية. ܡܢ ܐܢܐ ܙܥܘܪܬܐ، ܝܥܢܝ ܚܫ ܓܘ متوسطة، ܐܝܬ ܗܘܐ ܠܝ موهبة بأنه أعمال يدوية، ܡܬܪܨܢ ܡܢܕܝܢ̈ܐ، ܝܥܢܝ ܡܢ ܟܠ ܡܢܕܝ ܕܚܙܢ ܓܘ ܒܝܬܐ، ܐܝܐ ܡܫܚܠܦܢ ܥܒܕܢ ܚܕ ܡܢܕܝ ܐܚܪܢܐ. ܦܡܫܘܪܐ ܠܝ ܒܗܘ ܫܘܠܐ ܩܕܡܝܐ ܙܩܪܐ، ܟܐ ܙܩܪܚ ܗܘܐ ܝܠܚܝܬܐ، ܟܐ ܙܩܪܢ ܗܘܐ ܟܢܬܐ، ܟܘܣܝܬܐ، ܐܢܐ ܡܢܕܝܢ̈ܐ. ܒܬܪ ܗܕܟ ܡܚܘܪܓ ܠܝ ܡܢ كلية، ܓܘܪܝ ܘܣܩܠܢ ܠܐܟܐ ܠܡܬܐ ܕܒܠܝܓܢ̈ܐ، ܕܥܪܢ ܠܐܟܐ. ܕܝܗ ܟܐ ܦܠܚܢ ܓܘ روضة، ܪܒܝܬܐ ܓܘ روضة، ܘܐܝܬ ܠܝ ܐܢܐ ܫܘܠܢ̈ܐ ܕܐܝܕܐ ܟܐ ܥܒܕܢ مثلا حسب موسم، مثلا ܐܬܐ ܠܗ ܥܐܕܐ ܕܩܝܡܬܐ، ܥܐܕܐ ܕܡܘܠܕܐ، ܟܐ ܡܬܪܨܢ ܡܢܕܝܢ̈ܐ ܘܐܝܬ ܓܗ ܫܘܩܢ̈ܐ ܕܟܐ ܥܒܕܝ ܠܗ ܓܘ ܥܘܡܪ̈ܘܬܐ، ܟܐ ܐܙܠܢ ܬܡܐ مثلا ܙܒܢܢ ܠܗܝ ܐܢܐ ܡܢܕܝܢ̈ܐ. ܫܒܘܩ ܡܢ ܕܐܘܐ ܫܘܠܐ، ܩܕܡ ܕܡܫܪܝܢ ܗܘܐ ܒܐܘܐ ܫܘܠܐ، ܐܝܬ ܗܘܐ ܠܝ ܫܘܠܐ ܕresin، ܐܘ ܝܐܡܪܝ ܠܗ epoxy، ܬܪܝ مواد ܝܠܗ، ܒܚܒܛܬܐ ܓܘ ܚܕܕܐ ܕܡܬܚ ܠܗ ܓܘ قالب، ܡܦܠܛܚ ܡܢ ܕܝܗ ܚܕ ܡܢܕܝ، ܐܦ حسب ܝܥܢܝ designات ܪܒܐ ܐܝܬ ܓܗ. ܐܘܐ ܫܘܠܐ ܩܡ ܝܠܦܢ ܠܗ ܡܢ internet، ܝܥܢܝ ܚܙܐ ܠܝ ܪܒܐ ܗܘܠܗ ܡܨܠܘܝܐ ܡܢ ܕܐܘܐ ܫܘܠܐ، ܦܡܬܘܪܨ ܠܝ ܚܕ وجبة، ܥܒܕ ܠܝ ميداليات ܝܠܗ، ܨܠܝܒܢ̈ܐ ܝܠܗ، ܐܝܬ ܓܗ ܡܢܕܝܢ̈ܐ ܡܬܚ اكسسوارات ܓܘܝܗܝ، ܝܥܢܝ ܡܬܘܪܨ ܠܝ ܐܘ. ܐܦ ܐܢܝ ܠܒܠܢ ܗܘܐ ܠܗ ܠܫܝܪ̈ܘܢܐ ܠܘ ܠܥܘܡܪ̈ܬܐ ܡܙܒܢܢ ܗܘܐ ܠܗܝ. ܒܬܪ ܗܕܟ ܦܠܚ ܠܝ ܒܕܐܘܐ ܫܘܠܐ، ܘܕܝܗ حاليا ܡܓܘܓܐ ܒܕܐܘܐ ܫܘܠܐ. ܗܕܝܐ ܓܘ ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܡܫܪܝܢ ܐܢܐ ܡܢ ܝܪܚܐ ܕ11، ܡܬܓܒܪܢ ܡܢܕܝܢ̈ܐ ܘܡܫܪܝܢ ܡܬܪܘܨܐ ܡܢܕܝܢ̈ܐ ܕܝܠܗ متعلقة ܒܥܐܕܐ ܕܡܘܠܕܐ. ܦܐܝܬܠܢ ܠܐܟܐ ܡܢܕܝ ܩܕܡܝܐ، ܐܢܐ ܢܚ هدايا ܝܠܗ، ܓܘܝܗܝ ܕܪܝܬܐ ܢܫܪܐ، ܡܬܘܪܨܬܐ ܠܗܝ ܡܢ ܩܝܨܐ. ܐܢܐ ܩܝܨܐ مثلا ܙܒܢܐ ܙܒܢܢ ܠܗܝ ܘܓܕܐ ܕܙܩܪܐ ܘشريط ܘܓܘ ܕܝܗ حسب ܟܠ ܚܕ. ܐܢܐ موديلات ܕܐܢܐ ܡܦܠܛܢ ܡܢ internet، ܚܕܟܡܐ ܡܢܝܗܝ، ܚܕܟܡܐ ܡܢܝܗܝ ܠܐ، ܝܥܢܝ ܐܢܐ ܕܐܟܝ ܕܡܬܚܡܢܢ ܒܝܗܝ، ܬܓܒܪܢ ܠܗܝ ܘܝܥܢܝ ܡܬܪܨܢ ܩܡ ܙܒܘܢ̈ܐ. ܐܢܐ ܡܨܝܢ ܛܪܨܢ ܗܝ، مثلا ܐܡܪܝ ܠܗ حسب الطلب، ܟܠ ܕܒܥܐ ܝܥܢܝ، ܟܠ ܠܘܢ ܕܒܥܐ، مثلا ܡܨܝܢ ܥܒܕܢ ܓܕܐ، ܡܫܚܠܦܢ ألوان ܓܕܐ، ܡܫܚܠܦܢ ألوان شريط. ܐܝܬܠܢ ܐܘ ܕܝܠܗ ܠܒܬܪܐ ܐܢܫܐ ܕܬܠܓܐ، ܐܦ ܗܘ ܛܪܝܣܬܐ ܝܠܗ ܡܢ كرتون ܘكلينكس ܕܘܒܫܬܐ ܒܕܝܗ. ܘܐܝܬܠܢ ܡܢ أشرطة ܘܡܢ قماش، ܐܢܐ ܡܢܕܝܢ̈ܐ ܝܥܢܝ ܛܪܝܣܬܐ ܝܠܗ ܗܕܟܐ ܒܕܝ. تقريبا ܐܘܐ ܡܡܓܠ ܚܫܒܬܐ، ܡܡܓܠܢ ܒܕܝܗ، ܗܠ ܓܕ ܡܬܓܒܪܢ قياسات ܕܗܘ، ܗܠ ܓܕ ܝܥܢܝ ܥܒܕܢ ܟܠܗ درست. ܕܐܟܝ ܕܐܡܪܝ ܩܐܠܘܟܘܢ، ܐܘ ܐܢܫܐ ܕܬܠܓܐ ܬܢ ܡܛܘܪܣܬܐ ܝܠܗ، مجرد ܝܥܢܝ نموذج ܥܒܕܬܐ ܝܠܗ. ܡܨܝܢ، ܕܐܟܝ ܕܐܡܪܝ ܠܗ لمسات إضافية ܕܪܝܬܢܝ ܓܘ ܕܝܗ. ܐܢܐ فكرة ܗܘܢ ܫܩܠܬܐ ܝܠܗ ܡܢ internet، ܒܣ ܡܢܕܝ ܐܚܪܢܐ ܐܢܝ ܡܙܝܕܢ ܟܣܠܝ. ܝܥܢܝ ܕܝ ܐܝܬܠܢ ܟܘܣܝܬܐ ܕܗܘ شريط ܕܐܝ ܠܐ ܝܠܗ ܗܕܟܐ ܓܘ internet، ܦܐܢܐ ܗܘܢ ܒܕܠܬܐ ܝܠܗ. ܝܥܢܝ ܡܢܕܝ ܕܐܝܬܠܝ ܓܘ ܒܝܬܐ، ܠܐ ܕܐܟܝ ܕܐܡܪܬܢܝ ܙܒܢܬ ܡܢܕܝ ܐܚܪܢܐ، لأن ܗܕܟܐ ܝܥܢܝ ܫܘܠܐ ܠܐ ܓܘܓ. ܝܥܢܝ أكثر شي ܥܒܕܢ ܐܢܐ، ܕܐܟܝ ܕܐܡܪܝ ܠܗ إعادة تدوير ܡܢܕܝܢ̈ܐ. ܢܚ ܐܝܬܠܢ بطولة ܕܒܝܒܣܝ ܡܛܪܨܚ ܡܢܕܝ، ܕܐܟܝ ܕܐܝܬܠܢ ܠܐܟܐ ܐܢܐ ܩܝܨܐ ܗܘܢ ܥܒܕܬܐ ܝܠܗ ܗܕܟܐ، ܢܚ ܐܢܐ ܬܠܓܐ ܝܠܗ، ܡܬܝ ܠܗ ܓܘ Christmas، ܝܥܢܝ ܐܬܝܐ ܡܬܠܬܘܝ ܓܘ Christmas. ܐܝܬܠܢ ܐܝܐ ܗܡ، ܐܝܐ ܬܠܝܢܝ ܠܬܪܥܐ، ܘܗܘܢ ܥܒܕܬܐ إضافة ܠܕܝܗ نشرة، ܠܒܬܪܝ ܝܠܗ. طبعا ܐܝܐ فكرة ܗܘܢ ܫܩܠܬܐ ܝܠܗ ܡܢ internet، ܒܣ ܐܢܐ ܡܢܕܝܢ̈ܐ ܐܚܪ̈ܢܐ ܐܢܐ ܡܟܣܠܝ ܗܘܢ ܥܒܕܬܐ ܝܠܗ إضافة. ܐܝܬ ܓܘ ܐܦ ܐܘܐ ܗܡ ܝܢܐ، ܝܥܢܝ ܡܢܕܝ ܕܐܝܬ ܗܘܐ ܠܝ ܓܘ ܒܝܬܐ ܗܘܢ ܡܘܦܠܚܬܐ ܝܠܗ، ܐܢܐ ܩܝܨܐ ܬܢ ܕܪܝܬܐ ܝܠܗ ܓܘ ܕܐܝܐ، نفسه ܗܘܢ ܡܬܓܒܪܬܐ ܝܠܗ ܘܐܢܐ ܚܡܪܐ ܗܘܢ ܥܒܕܬܐ ܘܓܕܐ ܒܕܝ. ܝܥܢܝ ܫܘܠܐ ܪܒܐ ܣܢܝ ܕܝܠܗ، ܘܠܐ ܝܠܗ ܕܐܟܝ ܕܐܡܪܬܢܝ ܪܒܐ ܕܪܝܬ مصرف ܐܠܗ ܕܝܗ، ܘܡܛܪܨܢ ܐܢܐ ܚܕܟܡܐ ܓܗ̈ܐ ܬܐ ܒܝܬܐ ܗܡ ܝܢܐ. ܝܥܢܝ ܬܐ زينة ܕܒܝܬܐ ܕChristmas ܐܢܐ ܡܢܕܝܢ̈ܐ ܡܛܪܨܢ، ܝܥܢܝ ܠܐ ܒܣ ܩܡ ܙܒܘܢ̈ܐ. ܕܝܐ ܚܫ ܠܐ ܝܘܢ ܡܛܘܪܣܬܐ ܪܒܐ ܡܢܕܝܢ̈ܐ، ܒܣ أفكار ܕܐܢܝ ܝܥܢܝ ܐܝܬܠܝ، ܝܥܢܝ ܝܕܥܢ ܡܐ ܒܢ ܥܒܕܢ، ܐܝܬܠܢܝ ܫܡܠܐ، ܐܦ ܐܢܝ ܫܡܠܐ ܟܪܬܘܢܐ ܘܒܕܪܝܬܐ ܫܡܠܐ ܘܡܬܬܢܝ ܘܪܕܐ. ܐܝܬ ܚܕ ܡܢܕܝ ܐܚܪܢܐ ܐܝܬܠܢܝ طوبات، مثلا ܟܠ ܫܢܬܐ ܐܢܫܐ ܒܥܝܢ ܥܒܕ تغيير ܓܘ Christmas ܕܗܘ. طوبات ܥܬܝܩ̈ܐ، بدل ܡܪܦܚ ܠܗܝ، ܐܢܫܐ ܨܒܥ ܠܗ ܚܕ ܠܘܢ ܐܚܪܢܐ ܘܥܒܕ ܚܕ ديكور ܐܒܝܗܝ. ܐܢܐ ܬܪ̈ܥܢܐ، ܕܡܬܝ ܠܗ ܬܪ̈ܥܢܐ، طوبات ܡܕܒܝܫܚ ܠܗ ܒܐܘܚܕܕܐ ܘܕܪܚ ܓܘܝܗܝ نشرة ܦܝܫܐ ܐܢܝ ܩܐ ܬܪܥܐ. ܝܥܢܝ بدل ܡܐ ܐܢܫܐ ܡܪܦܐ ܠܗܝ ܘܙܒܢ ܚܕܬܐ. ܨܒܥܬܐ ܕܝ ܐܢܐ ܐܝܬ ܗܘܐ ܚܕ فكرة ܓܘ ܒܠܝ ܒܢ ܥܒܕܢ ܓܘ ܒܝܬܐ، ܒܨܒܥܬܐ طوبات ܟܠܝܗܝ، ܡܬܠܬܐ ܗܕܟܐ ܒܓܕܐ ܒسقف، ܘܕܪܝܬ ܓܘ سقف نشرة، ܐܦ ܐܝܐ ܪܒܐ ܫܛܪܢܬܐ ܒܗܘܝܐ ܝܥܢܝ ܩܐ ܒܝܬܐ. ܐܚܢܝ ܐܝܬܠܢ ܒܐܝܐ فترة ܕܥܐܕܐ ܘܬܪܝ ܫܢܬܐ، ܐܬܝ طلبات، ܝܥܢܝ مثلا ܛܪܨܢ ܗܝ ܡܢܕܝܢ̈ܐ. ܘܡܥܕ ܐܝܐ طلبات ܐܝܬܠܢ ܫܘܩܐ، ܕܝܐ ܐܝܬܠܝ ܫܘܩܐ ܓܘ ܡܬܐ ܕܐܝܢܫܟܐ، ܐܢܐ ܡܢܕܝܢ̈ܐ ܡܬܢܐ ܬܡܐ ܩܡ ܙܒܘܢ̈ܐ. ܘܐܝܬ ܪܒܐ ܐܢܫ̈ܐ ܡܬܝܢܝ ܐܢܐ ܡܢܕܝܢ̈ܐ ܩܡ ܙܒܘܢ̈ܐ ܡܬܝ ܠܗ ܬܡܐ. ܘزينة ܕܒܝܬܐ ܗܡ ܝܢܐ، ܛܠܒܝ ܡܢܝ مثلا نشرات، طوبات، ܐܢܐ ܡܢܕܝܢ̈ܐ، ܐܝܬܠܗܝ ܒܥܝܢ ܒܕܠܢ ܐܠܗܝ ܥܒܕܢ ܚܕ موديل ܐܚܪܢܐ ܐܠܗ، ܬܓܒܝܪܢ ܩܐܠܗܝ، ܝܡܪܝ ܠܝ ܘܐܢܐ ܝܥܒܕܢ ܩܐܠܗܝ. ܓܘ ܥܐܕܐ ܐܢܐ ܥܓܒ ܠܝ ܒܝܬܐ ܗܘܐ ܢܝ ܟܠ ܡܙܝܢܐ. ܝܥܢܝ Christmas، ܡܬܚ Christmas، ܡܬܚ ܐܢܐ ܕܝ ܗܘܝ ܠܬܪ̈ܥܢܐ، ܬܪ̈ܥܢܐ ܝܥܒܕܢ ܟܠܗ ܢܚ شريط، ܝܥܒܕܢ ܢܚ هدايا. ܝܥܢܝ ܠܐ ܒܥܝܢ ܚܕ ܕܘܟܬܐ ܗܘܝܐ ܣܦܩܬܐ، ܟܠܗ ܗܘܝ نشرات ܘܟܠܗ ܗܘܝ زينة ܓܘ ܕܝܗ. حتى جامات، ܪܣܡܢ الجامات، ܕܝܐ ܢܪܣܡܬܐ الجامات، مثلا ܐܢ ܝܠܗ ܐܢܫܐ ܕܬܠܓܐ، ܐܢ ܝܠܗ ܒܒܐ ܢܘܐܝܠ، ܐܢ ܝܠܗ Christmas. ܘܐܝܬܠܢܝ فترة ܥܒܕܚ ܢܝ ܟܕܐ، ܝܥܢܝ ܐܦ ܐܝ ܕܐ ܥܐܕܐ ܝܥܒܕܚ ܢܝ ܟܕܐ، ܝܥܒܕܚ ܢܝ حلويات، ܝܥܢܝ ܡܬܓܒܝܪܚ ܩܐ ܟܕܐ، ܝܥܢܝ ܐܝܐ فترة ܟܠܗ ܫܒܩܚ ܠܗ ܕܐܢܝ ܩܐ ܡܬܓܒܪܬܐ ܕܥܐܕܐ. ܐܢܐ ܕܝܐ ܐܝܬܠܝ ܬܪܝ ܒܢܘܢ̈ܐ، ܒܪܬܐ ܘܒܪܘܢܐ، ܝܦܠܚܢ ܓܘ روضة ܗܡ ܝܢܐ، ܘܐܢ ܡܢ ܕܐܢܐ ܫܘܠܐ، ܝܥܢܝ ܫܘܠܐ ܕܒܝܬܐ ܘܬܓܒܪܬܐ ܘتزيين ܒܝܬܐ ܟܠܗ، ܝܥܢܝ ܐܝܬܠܝ مجال ܕܥܒܕܢ. ܐܘܐ ܥܐܕܐ ܪܒܐ ܓܘܪܐ ܝܠܗ، ܐܢܫܐ ܓܘ ܕܝܗ ܡܬܓܒܪ ܒܝܬܐ، ܡܢ تزيين ܝܠܗ، ܡܢ ܟܕܐ ܝܠܗ، ܡܢ ܬܓܒܪܬܐ ܕܓܘܠܐ ܕܥܐܕܐ ܝܠܗ ܩܐ ܒܢܘܢ̈ܐ، ܡܢ هدايا ܕܥܐܕܐ ܝܠܗ، هدايا ܕܪܫܝܬܐ. ܗܐ، ܐܢܐ ܟܠܗ، ܝܥܢܝ، لازم ܥܒܕܚ ܠܗ ܗܝ ܓܘ ܟܠܗ ܒܝܬܐ، ܟܠܗ ܒܝܬܘܢ̈ܐ. ܝܗܘܐ ܐܘܐ ܡܢܕܝ. ܗܪ ܗܕܟ ܐܝܬܠܝ ܐܢܐ ܕܡܛܪܙܬܐ ܠܗܝ ܡܢ ܡܢܕܝ ܕܐܝܬ ܗܘܐ ܠܝ ܓܘ ܒܝܬܐ، ܐܢܐ ܡܢ ܟܫܐ ܩܡ ܟܦܫ ܠܗ ܓܘ ܡܬܐ، ܘܐܘܐ ܨܠܝܒܐ ܡܬܠܬܝ ܗܘܐ ܠܗ ܓܘ Christmas، ܒܣ ܠܐ ܩܡ ܡܦܠܚܢܗ، ܦܐ ܩܡ ܥܒܕܢܗ ܗܕܟܐ، ܐܬܝܐ ܡܬܠܬܘܝܐ ܠܬܪܥܐ، ܐܢܐ ܚܡܪ̈ܐ، ܘܒܬܪܐ ܕܝܗ ܡܢ كرتون ܡܛܘܪܙܬܐ، ܘܐܢܐ ܡܢ، ܝܥܢܝ، Christmas ܥܬܝܩܐ، ܩܡ ܫܩܠܢܗ، ܩܡ ܥܒܕܢܗ ܗܕܟܐ ܩܐ ܬܪܥܐ. ܐܝܬܠܝ ܚܕܐ ܐܚܪܬܐ، ܡܛܘܪܙܬܐ ܝܠܗ ܐܦ ܗܝ ܡܢ ܐܢܐ طوبات، ܝܥܢܝ ܠܝܫܚ ܡܦܠܘܚܐ ܠܢ ألوان، ܦܐ ܩܡ ܥܒܕܢܗ ܗܕܟܐ، ܘܐܢܐ ܟܫܐ ܓܘ ܕܝܗ ܓܘܪܐ ܘܐܝܬ ܓܗ ܟܫܐ ܙܥܘܪܐ ܓܘ ܕܝܗ. ܐܢܐ ܩܐ ܬܪ̈ܥܢܐ، ܡܬܠܬܚ ܠܗ ܬܪ̈ܥܢܐ، مثلا ܬܪܥܐ ܕhall ܝܠܗ ܠܘ ܬܪ̈ܥܢܐ ܕܐܘܬܚܐ. ܩܕܡܝܐ ܡܫܪܝܢ ܒܗܝ، ܡܝܬܚ ܢܝ سيم، ܘܐܢܐ ܒܠܝܦܚ ܠܗ ܐܒܐ ܕܝܗ، ܘܐܝܬܠܢ ܐܘܐ سيليكون ܡܕܒܫܚ ܠܗ ܐܒܐ ܚܕܟܡܐ ܡܢܕܝܢ̈ܐ. ܘتقريبا ܠܐ ܡܡܓܝܠܢ ܐܒܗܝ ܐܢܐ ܪܒܐ، ܚܕ 3 ܣܥܬ̈ܐ، 4 ܣܥܬ̈ܐ ܡܡܓܝܠܢ ܟܠ ܚܕ ܡܢܝܗܝ. ܗܕܝܐ ܡܚܙܢܘܟܘܢ ܐܘܪܚܐ ܕܛܪܙܬܐ ܕܚܕ ܡܢܕܝ ܕܐܝܕܐ ܕܝܠܗ ܫܡܠܐ، ܡܬܚ ܠܗ ܪܫ ܡܝܙ، ܝܥܢܝ ܬܐ ܥܐܕܐ ܕܡܘܠܕܐ ܝܠܗ. ܩܕܡܝܐ ܐܝܬܠܢ ܠܐܟܐ ܐܘܐ ܓܕܐ ܫܡܠܐ، ܐܝܐ قاعدة ܕܗܘ ܩܝܨܐ ܝܠܗ. ܝܥܢܝ ܐܝܐ ܟܐ ܩܝܨܚ ܠܗ ܠܐܟܐ، ܐܝܬܠܢ ܐܝܠܢ̈ܐ ܒܪܝܙܐ، ܡܨܚ ܩܝܨܚ ܠܗ ܘܡܛܪܨܚ ܠܗ ܡܢ ܕܝܗ. ܐܝܬܠܢ شريط ܘܐܢܐ ܘܪ̈ܕܐ ܙܒܢܢ ܙܒܢܬܐ ܠܗܝ، ܠܘ ܘܪ̈ܕܐ ܒܪܝܙܐ ܗܡܢܐ ܡܨܚ ܡܦܠܚܚ ܒܕܝܗ. ܩܕܡܝܐ ܐܝܬܠܢ ܫܡܠܐ ܒܫܩܠܚ ܠܗ، ܡܓܠܦܚ ܠܗ ܦܠܓܐ ܕܝܗ، تقريبا ܗܠ ܠܐܟܐ، ܒܕܐܘܐ ܓܕܐ، ܬܬܡܒܝܢ بأنه ܝܥܢܝ نفس لون ܕقاعدة ܕܗܘ ܝܠܗ ܕܩܝܨܐ. ܕܝܗ ܩܡ ܓܠܦܚ ܠܗ ܗܠ ܦܠܓܐ ܕܝܗ، ܘܕܝܗ ܡܕܒܫܚ ܠܗ القاعدة ܕܗܘ، ܡܠܚܡܚ ܠܗ. ܕܝܗ ܐܝܬܠܢ ܐܘܐ شريط ܣܡܘܩܐ، ܩܝܨܚ ܡܢ ܕܝܗ ܐܘܐ قياس. ܗܕܟܐ. ܡܕܒܫܚ ܠܗܝ ܒܐܘܚܕܕܐ ܘܒܥܒܕܚ ܠܗܝ ܗܕܟܐ، ܡܒܝܢܚ فيونكات. ܕܐܟܝ ܕܚܙܐ ܠܘܟܘܢ ܬܪܨ ܠܢ ܐܘܐ ܫܡܠܐ، ܡܬܚ ܠܗ ܪܫ ܡܝܙ، ܡܠܗܬܐ ܪܒܐ، ܚܕ ܡܢܕܝ ܫܛܪܢܐ ܝܠܗ ܩܐ ܝܘܡܐ ܕܡܘܠܕܐ، ܝܘܡܐ ܕܥܐܕܐ. ܘܡܢܕܝܢ̈ܐ ܕܝܗ ܪܒܐ، ܝܥܢܝ، بسيط ܝܠܗ، ܠܐ ܣܢܝܩܬܐ ܪܒܐ ܡܢܕܝ ܐܠܗ ܕܝܗ، ܘܫܘܠܐ ܕܝܗ ܗܡ ܝܢܐ ܣܢܝܐ ܝܠܗ. ܕܐܟܝ ܕܡܘܕܟܪܝ، ܐܝܬܠܢ ܐܝܐ قاعدة ܕܩܝܣܐ ܝܠܗ، ܗܪ، ܝܥܢܝ، ܓܘ ܡܬܐ ܠܐܟܐ ܐܝܬܠܢ ܩܝܣ̈ܐ ܒܪܝܙܐ، ܩܝܣܚ ܠܗ ܡܬܪܨܚ ܡܢ ܕܝܗ ܐܝܬܢ قاعدات، ܘܐܘܐ ܓܕܐ، ܝܥܢܝ، ܚܕ كمية ܚܢܟܝ ܣܢܝܩܬܐ ܐܠܗ ܕܝܗ، ܐܗܐ ܫܪܝܛܐ ܝܠܗ، ܚܡܪܐ ܐܝܬܠܢ قلادات ܠܐ ܝܘܚ ܣܢܝܩܐ ܐܠܝܗܝ، ܐܝܬ ܒܝܗ ܗܕܟܐ ܚܡܪܐ، ܡܦܠܚܚ ܠܗ ܓܘ ܕܐܘܐ ܫܘܠܐ، ܘܐܢܐ ܘܪܕܐ ܡܘܒܪܝܙܐ ܝܠܗ، ܟܠܗ ܕܘܟܢ̈ܐ متوفر ܝܠܗ ܡܢܝܗܝ. ܕܐܟܝ ܕܡܘܕܟܪܢܝ، ܡܬܪܨ ܠܢ ܐܢܐ ܩܐ ܬܪܥܢܐ ܝܠܗ، ܐܝܬܠܢ ܐܢܐ ܒܘܟܣܬܐ ܕܗܕܝܐ ܝܠܗ، ܓܘܗ ܢܫܪܐ ܝܠܗ، ܘܐܦ ܗܘ ܩܐ ܬܪܥܐ. ܐܢܐ ܡܢܕܝܢ̈ܐ ܡܬܪܨܚ ܠܗ ܡܢ ܡܢܕܝܢ̈ܐ ܪܒܐ بسيط، متوفر ܓܘ ܟܠܗ ܒܝܬܘܢ̈ܐ، ܘܐܝܬܠܢ ܡܢܕܝ ܒܘܫ مهم ܝܠܗ تزيين ܐܝܠܢܬܐ ܕكريسماس. ܐܦ ܡܚܙܢ ܩܐܠܘܟܘܢ ܕܐܟܝ ܡܙܝܢܚ ܠܗ، ܕܐܟܝ ܡܬܓܒܪܚ ܠܗ. ܗܕܝܐ ܐܝܬܠܢ ܠܐܟܐ ܕܐܟܝ ܕܡܘܕܟܪܢܝ، رمز ܕܥܐܕܐ ܕܡܘܠܕܐ ܕܡܪܢ ܝܠܗ ܐܝܠܢܬܐ ܕكريسماس. ܡܫܪܚ ܡܙܝܢܚ ܠܗ ܒܕܪܚ ܡܢܕܝ ܩܕܡܝܐ ܢܫܪܐ ܓܘܗ، ܐܝܬܠܢ ܐܝܐ ܟܘܟܒܐ، ܠܐܝܠܢܬܐ ܡܬܚ ܠܗ، ܘܐܝܬܠܢ طوبات ܘܪܕܐ، ܝܥܢܝ ܟܠ ܚܕ ܕܐܟܝ ܕܒܥܝܢܝ ܡܬܓܒܪܐ ܐܝܠܢܬܐ ܕܝܗ، ܘܐܝܬܠܢ ألوان ܪܒܐ. ܐܢܐ ܠܐܟܐ ܐܝܬܠܝ ܡܢܕܝ ܩܕܡܝܐ ܘܪܕܐ، لون وردي ܡܦܠܘܚܐ. ܐܝܬܠܢ طوبات ܗܡܝܢܐ وردي ܘܚܘܪܐ ܝܠܗܝ. طبعا ܐܝܬܠܢ ܡܢܕܝ ܐܘ مهم ܝܠܗ ܐܢܐ أطفال، كريسماس ܡܬܚ ܠܗ ܩܐܠܝܗܝ، ܝܠܗ ܚܕ ܡܢܕܝ ܚܘܡܠܢܐ ܩܐܠܝܗܝ، ܚܕ ܦܨܚܘܬܐ، ܘܡܗܝܪܝ ܠܢ ولازم ܡܠܦܚ ܠܗ ܒܐܘܐ ܣܪܐ، لأن ܐܚܢܝ ܗܕܟܐ ܚܠܝܦܐ. لأنه ܐܝܐ ܐܝܠܢܬܐ ܝܠܗ ܕܡܘܠܕܐ ܕܡܪܢ، ܡܙܝܢܚ ܠܗ ܘܡܬܓܒܪܚ ܠܗ ܩܐ ܥܐܕܐ ܕܡܘܠܕܐ. ܕܐܟܝ ܕܝܬܘܢ ܚܙܝܐ ܠܐܟܐ ܐܝܬܠܢ مغارة ܕܡܪܝ ܝܫܘܥ ܡܫܝܚܐ، ܕܘܟܬܐ ܕܝܠܗ ܒܪܝܐ ܓܘ ܕܝܗ. ܐܝܐ مغارة ܗܡܝܢܐ ܐܢܐ ܡܛܘܪܣܬܐ ܠܗ ܒܐܝܕܝ ܡܢ ܪܫܘܢܐ ܕܐܝܠܢܬܐ ܕܒܠܘܛܐ، ܘܐܝܬܠܢ ܐܘܚܐ، ܐܢܐ ܕكريسماس ܥܬܝܩܐ ܡܘܦܠܚܬܐ ܓܘ ܕܝܗ ܗܘܢܕܪܝܬܐ ܠܗ ܐܠܗ، ܘܐܝܬܠܢ ܟܬܢܐ ܗܘܢܕܪܝܬܐ ܡܚܕܪܘܢܐ ܕܝܗ، ܘܓܘ ܕܝܗ ܡܬܓܒܪܬܐ ܠܗ ܒܝܬ ܢܫܪܐ. ܕܐܟܝ ܕܝܬܘܢ ܚܙܝܐ ܠܐܟܐ، ܐܢܐ ܐܘ لون ܩܡ ܒܝܢܐ وردي ܝܠܗ ܘܚܘܪܐ، ܐܝ طبعا ܐܝܬ ܓܗ ألوان ܐܚܪܢܐ، ܐܝܬ ܓܗ ܣܡܘܩܐ ܚܕܟܡܐ ܕܪܝ، ܐܝܬ ܓܗ ܕܪܝ لون ܡܝܠܢܐ، ܘܐܝܬ ܪܒܐ موديلات. ܩܕܡܝ ܠܐ ܝܗܘܐ ܗܕܟܐ، ܝܥܢܝ ܐܢܐ ܛܘܒ̈ܬܐ ܘܐܢܐ أشكال ܠܝܬ ܗܘܐ. ܒܣ ܫܢܬܐ ܩܐ ܫܢܬܐ ܗܘܠܗ ܦܠܛܐ ܒܘܫ موديلات ܚܕܬܐ ܘܒܘܫ موديلات ܫܛܪ̈ܢܐ. ܦܐ ܕܝܗ ܡܕܟܝܪܚ ܝܘܡܐ ܩܕܡܝܐ ܕܥܐܕܐ ܓܘ ܡܬܐ ܕܐܟܝ، ܝܥܢܝ ܕܐܟܝ ܗܘܐ ܝܥܢܝ، ܐܝܬܠܢ ܝܘܡܐ ܩܕܡܝܐ ܕܥܐܕܐ، ܡܟܦܫܝ ܟܠܗ ܐܘܪ̈ܙܐ ܕܡܬܐ ܠܐܘܚܕܕܐ ܘܐܙܠܝ ܥܐܕܘ̈ܬܐ ܕܐܢܫ̈ܐ. ܘܐܚܢܝ ܟܒܝܬܘܬܢ، ܝܘܡܐ ܩܕܡܝܐ ܟܐ ܐܟܠܐ، ܟܠ ܚܕ ܡܝܬܐ ܚܕ ܐܟܠܐ ܐܝܬܠܢ، ܐܢ ܕܝܠܗ ܟܐܦܝ̈ܐ، ܐܢ ܕܝܠܗ ܚܘܡܨܐ، ܐܢ ܕܝܠܗ ܕܘܠܡܐ، ܐܢ ܕܝܠܗ ܒܪܝܢܝ، ܟܦܫܚ ܟܠܢ ܓܘ ܚܕ ܒܝܬܐ، ܕܪܚ ܠܗ ܐܟܠܐ ܟܠܢ، ܐܬܚ ܐܟܠܚ ܡܘܚܕܕܐ. ܘܐܘ ܡܢܕܝ ܫܢܬܐ ܩܐ ܫܢܬܐ ܟܐ ܥܒܕܚ ܠܗ، ܝܥܢܝ ܠܐ ܝܠܗ ܒܣ ܩܐ ܚܕ ܫܢܬܐ، ܝܥܢܝ ܟܠ ܫܢܬܐ ܟܐ ܥܒܕܚ ܠܗ ܐܘ ܡܢܕܝ. ܡܢܕܝ ܩܕܡܝܐ، ܓܘ ܝܘܡܐ ܩܕܡܝܐ ܕܡܘܠܕܐ ܕܡܪܢ، ܡܒܪܟܚ ܥܐܕܘ̈ܬܐ ܕܓܘܪ̈ܢܢ، ܐܢ ܕܝܠܗ ܕܘܬܘ̈ܬܢ، ܣܒܘ̈ܬܢ، ܡܒܪܟܚ ܠܗ ܥܐܕܝܗܝ. ܐܟܐ ܓܘ ܡܬܐ ܐܝܬܠܢ ܡܡܘ̈ܬܢ، ܢܫܘ̈ܬܢ ܟܠܗ ܝܠܗ ܓܘ ܡܬܐ. ܦܐ ܟܐ ܐܙܠܚ ܒܝܬܐ ܒܝܬܐ، ܡܒܪܟܚ ܠܗ ܥܐܕܘ̈ܬܝܗܝ ܝܘܡܐ ܩܕܡܝܐ، ܘܟܐ ܥܒܕܚ ܟܦܫܝܬܐ ܓܘ ܒܝܬܘ̈ܢܐ. ܐܘܪܚܐ ܕقناة عراقية سريانية، ܡܒܪܟܢ ܥܐܕܘ̈ܬܐ ܕܟܠܗ ܐܢܫ̈ܝ، ܢܫܘ̈ܬܝ، ܐܢ ܕܝܠܗ ܓܘ ܐܬܪܢ، ܐܢ ܕܝܠܗ ܒܕܪ ܕܐܬܪܢ. ܡܘܠܕܐ ܕܡܪܢ ܗܘܐ ܒܪܝܟܐ ܥܠܝܟܘܢ ܘܟܠ ܫܢܬܐ ܒܠܒܐ ܚܕܝܐ. ܒܣܝܡܐ ܪܒܐ. ܡܘܚܒ̈ܢ، ܚܙܐ ܠܢ ܐܚܢܢ ܘܐܚܬܘܢ ܠܕܐܢܐ ܦܘܠܚܢ̈ܐ ܕܐܝܕܐ ܕܦܝܫܐ ܝܠܗ ܦܠܝܚܐ ܡܢ ܡܝܩܪܬܐ ܪܡܝܢܐ ܩܐ ܕܐܢܝ ܝܘܡܬ̈ܐ ܕܥܐܕܐ ܕܡܬܐ ܠܗ ܡܢ ܕChristmas. ܘܒܬ ܐܡܪܚ ܩܐ ܟܠܘܟܘܢ ܓܗܐ ܐܚܪܬܐ ܥܐܕܘܟܘܢ ܗܘܐ ܒܪܝܟܐ ܒܡܢܬܝܬܐ ܟܠ ܫܢܬܐ. ܐܝܟ ܚܘܪܙܐ ܕܡܫܪܝܬܐ ܘܡܛܚ ܚܘܬܡܢ.